ໂອເຄພີ່ນ້ອງ ດຽວເຮົາມາອ່ານຄອມເມັນຂອງພີ່ນ້ອງຊາວໄທວ່າເພິ່ນຊິມີຄວາມຮູ້ສຶກແບບໃດເນາະ. ມາເລີ່ມກັນທີ່ຄອມເມັນແລກກັນເລີຍ. ໃຫ້ເຂົາໃຊ້ເງິນໄທ ໄດ້ຊື້ສິນຄ້າໄທ ໄດ້ຖືກຕ້ອງຕາມກົດໝາຍ ແລະ ເໝາະໃຫ້ຄົນໄທໄປລົງທຶນທຳໂຮງງານໃນລັດວ້າດ້ວຍ ເພາະເຖິງເສດຖະກິດ ແລະ ຄ່າເງິນບາດແຂງແຮງຂຶ້ນ ແລະ ຢ່າງເຊັ່ນເງິນກີບນີ້ກະບອກເລີຍວ່າຜັນຜວນງ່າຍເນາະພີ່ນ້ອງ ເງິນເຟີ້ຫັ້ນນະ. ຢ່າງເຊັ່ນຊາວຫຼ້ານີ້ກະຍອມຮັບວ່າຊາວຫຼ້າກະເກັບເງິນບາດໄທເນາະ ເຖິງຊິບໍ່ຫຼວງບໍ່ຫຼາຍ ແຕ່ຊາວຫຼ້າກະໝັ້ນໃຈໃນເງິນບາດໄທຫັ້ນນະ. ໄດ້ມາທີລະພັນ ສອງພັນ ສາມສີ່ພັນ ຊາວຫຼ້າກະເກັບເປັນເງິນບາດໄທໄວ້ກ່ອນເນາະ. ເວລາຊາວຫຼ້າຢາກໃຊ້ຈ່າຍ ຊາວຫຼ້າກະເອົາເງິນບາດນີ້ໄປແລກເປັນເງິນກີບເນາະ. ຊາວຫຼ້າກະຍັງຢ້ຳໃນຄລິບນີ້ວ່າຢູ່ປະເທດລາວນະໃຊ້ເງິນກີບເນາະ ແຕ່ກະສາມາດໃຊ້ເງິນບາດໄທໄດ້ຫັ້ນແຫຼະພີ່ນ້ອງ. ຄົນໃນລັດຖະບານວ່າສາມາດນຳເງິນໄທໄປຮັກສາພະຍາບານໄດ້ ເພາະລັດຖະບານວ່າເປັນລັດຖະບານອິດສະຫຼະ ແລະ ນັບຖືພະມະຫາກະສັດໄທອີກດ້ວຍ ຈຶ່ງໃຫ້ໃຊ້ຮ່ວມກັນໄດ້ ແລະ ຍັງຊ່ວຍປ້ອງກັນເຂດລາຊະອານາຈັກໄທອີກດ້ວຍ. ປະເທດຂ້າງຄຽງ ແລະ ຊົນກຸ່ມນ້ອຍ ເອົາເງິນບາດອອກໄປເກັບສະສົມ ແລະ ອອມ ກໍຕ້ອງທຳໃຫ້ມີເງິນບາດໝູນວຽນໃນປະເທດນ້ອຍລົງ. ການກະຈາຍຕົວເງິນໄປເຖິງຄົນລະດັບລ່າງກໍລົດລົງດ້ວຍ ທຳໃຫ້ການຫາເງິນ ແລະ ກຳລັງຊື້ຂອງຄົນຊັ້ນລ່າງໆລົດລົງ ເປັນຜົນທຳໃຫ້ຄວາມເຫຼື່ອມລ້ຳເພີ່ມຂຶ້ນ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ນີ້ລະເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ສະບາຍດີຕອນ 6 ໂມງແລງເນາະ. ທີແລກສາວຫຼ້າວ່າຊິພາພີ່ນ້ອງ FC ໄປນັ່ງຖ່າຍຄລິບຢູ່ນາເຂົ້າຫຼັງບ້ານເນາະ. ສຸດທ້າຍແລ້ວກໍບໍ່ໄດ້ໄປ ເນື່ອງຈາກວ່າຫວ່າງຢ່ານີ້ຝົນຕົກເນາະພີ່ນ້ອງ. ກໍຕົກບໍ່ແຮງດອກ ຕົກພໍແບບຫຍອບໆແຍບໆຫັ້ນນະ. ບັນຍາກາດບ້ານສາວຫຼ້າມື້ນີ້ກະຕື່ນມາກະຄຶ້ມແຕ່ເຊົ້າເລີຍເນາະ. ຢາກຄືຝົນຊິຕົກຫັ້ນແຫຼະ ແຕ່ກະບໍ່ຕົກ ແຕ່ມາຕົກຊ່ວງແລງຫວ່າງຢ່ານີ້ເນາະ. ລົມກະສະວອຍສະວອຍ ຢາກຄືຍາມກ່ຽວເຂົ້ານີ້ແຫຼະ. ສະຖານະການນ້ຳຖ້ວມຢູ່ບ້ານສາວຫຼ້າກະເລີ່ມຄ່າຍຄາຍແລ້ວເນາະ. ນ້ຳກະລົດລົງເຂົ້າພາວະປົກກະຕິແລ້ວເນາະ. ແຕ່ສິ່ງທີ່ຕາມມາຫຼັງຈາກນ້ຳລົດກະຄືຜົນເສຍຫາຍເນາະພີ່ນ້ອງ. ບໍ່ວ່າຊິເປັນໄຮ່ນາຕາກ້າ ເຮືອນຊານບ້ານຊ່ອງ ຮົ້ວສວນ ໝູເຫັດເປັດໄກ່ກະໄດ້ຮັບຜົນກະທົບຫຼາຍເນາະພີ່ນ້ອງ. ຫຼາຍພື້ນທີ່ກະລົດລົງພາວະປົກກະຕິແລ້ວເນາະ. ທີ່ເຫຼືອກະເຫຼືອແຄ່ການຢຽວຢາຈິດໃຈເນາະພີ່ນ້ອງ. ໃຊ້ຄຳວ່າດູແລກັນໄປຫັ້ນແຫຼະ. ຄົນໃດທີ່ໄດ້ຜົນກະທົບໜັກກະບອກເລີຍວ່າຊ້ຳໜັກເນາະ. ຄົນໃດທີ່ໄດ້ຮັບຜົນກະທົບໜ້ອຍກະຄ່ອຍເບິ່ງກັນໄປຫັ້ນແຫຼະພີ່ນ້ອງ. ຄືຢ່າງສາວຫຼ້ານີ້ກະໂຊກດີ ກະຄືບໍ່ໄດ້ຮັບຜົນກະທົບຫຍັງເນາະ. ເພາະວ່າບ້ານສາວຫຼ້າກະຢູ່ສູງນຳແດ່ ແລ້ວກະໄຮ່ນາຕາກ້າສາວຫຼ້າກະຢູ່ສູງເນາະ ກະເລີຍບໍ່ໄດ້ຮັບຜົນກະທົບເນາະພີ່ນ້ອງ ກະເລີຍລອດຕົວໄປເນາະ. ໂອເຄພີ່ນ້ອງ ມື້ນີ້ສາວຫຼ້າກະມີເລື່ອງລາວຊິມານຳສະເໜີພີ່ນ້ອງ FC ອີກແລ້ວເນາະ. ກະກ່ຽວກັບປະເທດໄທອີກແຫຼະພີ່ນ້ອງຈ໋າ. ບອກເລີຍວ່າປະເທດໄທນີ້ເປັນປະເທດທີ່ເນື້ອຫອມເນາະ. ບໍ່ວ່າຊິເປັນດ້ານເສດຖະກິດ ບໍ່ວ່າຊິເປັນດ້ານການທ່ອງທ່ຽວຫັ້ນນະ ຄົນທົ່ວໂລກຈັບຈ້ອງເນາະ ພາກັນຢາກມາລົງທຶນ ຢາກມາທ່ອງທ່ຽວຫັ້ນນະ. ຢ່າງເຊັ່ນເງິນບາດໄທກໍບອກເລີຍວ່າເປັນທີ່ຕ້ອງການຂອງຄົນທົ່ວໂລກເນາະ. ຢ່າງປະເທດອ້ອມຂ້າງຫັ້ນນະພີ່ນ້ອງ ເຂົາເຈົ້າກະໃຊ້ຄຳວ່າຫັນມາເກັບເງິນບາດໄທ ຫັນມາໃຊ້ເງິນບາດໄທກັນຫຼາຍຂຶ້ນເນາະ. ຢ່າງເຊັ່ນທີ່ສາວຫຼ້າຊິນຳສະເໜີໃນມື້ນີ້ກະກ່ຽວກັບເງິນບາດໄທອີກແຫຼະພີ່ນ້ອງ. ກ່ຽວກັບຫວາແດງຕຽມປະກາດໃຊ້ເງິນບາດໄທວ່າຊັ້ນ ຈາກເພຈຂອງເຂັມທິດປະເທດໄທຄືເກົ່າເນາະພີ່ນ້ອງ. ສາວຫຼ້າກະເຫັນແລ້ວ ແລ້ວກະຢາກມາເວົ້າຕໍ່ເນາະ. ເພິ່ນບອກວ່າເຫຼືອໄມ່ເຖິງ 60 ວັນ ຫວາແດງຕຽມປະກາດໃຊ້ເງິນບາດເປັນສະກຸນຫຼັກໃນລັດສານເໜືອ. ໂອເຄພີ່ນ້ອງ ດຽວເຮົາໄປອ່ານໂພສຈາກເຂັມທິດປະເທດໄທກັນເນາະ. ຫຼັງຈາກນັ້ນແລ້ວເຮົາຈັ່ງມາອ່ານຄອມເມັນຂອງພີ່ນ້ອງຊາວໄທເນາະ ວ່າເພິ່ນມີຄວາມຮູ້ສຶກແບບໃດກ່ຽວກັບຫວາແດງຊິປະກາດໃຊ້ເງິນບາດເນາະພີ່ນ້ອງ. ເງິນບາດນີ້ບອກເລີຍວ່າເປັນເງິນດອນລາແຫ່ງເອເຊຍອີ່ຫຼີ ມີມູນລະຄ່າເນາະ ໃຜໆກໍຕ້ອງການ ເປັນຕົ້ນຄືປະເທດລາວນີ້ແຫຼະ ຄືຢ່າງສາວຫຼ້ານີ້ບອກເລີຍວ່າເຫັນເງິນບາດໄທນີ້ ໂອ້ໂຫ ແບບອຸ່ນໃຈຫັ້ນນະພີ່ນ້ອງ. ປະ ດຽວເຮົາໄປອ່ານໂພສກັນເນາະ. ເພິ່ນໂພສວ່າ ຮູ້ຫຼືໄມ່ ອີກໄມ່ເຖິງ 60 ວັນ ກອງທັບວ້າແດງ ຕຽມປະກາດໃຊ້ເງິນບາດຂອງໄທເປັນສະກຸນຫຼັກ ສຳລັບການທຳທຸລະກິດໃນພື້ນທີ່ລັດສານເໜືອ ວ່າຊັ້ນ. ໂອເຄພີ່ນ້ອງ ດຽວເຮົາມາອ່ານໂພສກັນກ່ອນເນາະພີ່ນ້ອງ. ເຂັມທິດປະເທດໄທໄດ້ໂພສໄວ້ເນາະ. ສາວຫຼ້າກໍຂໍອະນຸຍາດເຈົ້າຂອງໂພສເດີ ຂໍອະນຸຍາດນຳສະເໜີໂພສນີ້ຕໍ່ເນາະ. ຮູ້ຫຼືໄມ່ ອີກໄມ່ເຖິງ 60 ວັນ ກອງທັບວ້າແດງ ຕຽມປະກາດໃຊ້ເງິນບາດຂອງໄທເປັນເງິນສະກຸນຫຼັກ ສຳລັບການທຳທຸລະກິດໃນພື້ນທີ່ລັດສານເໜືອ. ນີ້ໄມ່ໃຊ່ແຄ່ເລື່ອງຂອງການປ່ຽນສະກຸນເງິນທີ່ໃຊ້ຊື້ຂາຍເຂົ້າຂອງໃນຕະຫຼາດຊາຍແດນ, ແຕ່ຄືຄວາມເຄື່ອນໄຫວທາງພູມິລັດຖະສາດ ແລະ ເສດຖະກິດສາດຄັ້ງສຳຄັນ ທີ່ກຳລັງຈະປ່ຽນໂຄງສ້າງອຳນາດໃນພະມ້າ ແລະ ສົ່ງແຮງກະເພື່ອມເຖິງມະຫາອຳນາດຈາກຈີນ, ລວມເຖິງປະເທດໄທໂດຍຕົງ. ຫາກມອງຜິວເຜິນ, ການທີ່ກຸ່ມຊາດຕິພັນທີ່ມີກອງກຳລັງຕິດອາວຸດທີ່ຊົງອານຸພາບທີ່ສຸດໃນພະມ້າ ຫັນມາອີງສະກຸນເງິນບາດ ອາດດູເປັນເລື່ອງຂອງຄວາມສະດວກທາງເສດຖະກິດ, ແຕ່ໃນມິຕິຄວາມໝັ້ນຄົງລະຫວ່າງປະເທດ, ນີ້ຄືໝາກກະດານໃຫຍ່ທີ່ຊັບຊ້ອນກວ່ານັ້ນມາກ. ນີ້ແຫຼະພີ່ນ້ອງ, ອັນນີ້ກໍຄືໂພສຂອງເພຈເຂັມທິດປະເທດໄທເນາະພີ່ນ້ອງ, ເພິ່ນກໍໄດ້ມາໂພສໄວ້ເນາະ ກ່ຽວກັບວ້າແດງທີ່ໃຊ້ເງິນບາດໄທເປັນເງິນສະກຸນຫຼັກເນາະພີ່ນ້ອງ. ບອກເລີຍວ່າເປັນສິ່ງທີ່ດີເນາະພີ່ນ້ອງ ສຳລັບປະເທດໄທເນາະ. ເງິນບາດໄທເປັນເງິນສະກຸນຫຼັກຂອງຫຼາຍໆປະເທດເນາະ. ການຄ້າຂາຍສະມາຄົມ ບອກເລີຍວ່າໃຊ້ເງິນບາດນີ້ກໍຄ່ອນຂ້າງຊິສະດວກສະບາຍເນາະ. ໂອເຄພີ່ນ້ອງ, ດຽວເຮົາມາອ່ານຄອມເມັນຂອງພີ່ນ້ອງຊາວໄທວ່າເພິ່ນຊິມີຄວາມຮູ້ສຶກແບບໃດເນາະ. ມາເລີ່ມກັນທີ່ຄອມເມັນແລກກັນເລີຍ. ໃຫ້ເຂົາໃຊ້ເງິນໄທ ໄດ້ຊື້ສິນຄ້າໄທ ໄດ້ຖືກຕ້ອງຕາມກົດໝາຍ ແລະ ເໝາະໃຫ້ຄົນໄທໄປລົງທຶນທຳໂຮງງານໃນລັດວ້າດ້ວຍ ເພາະເຖິງເສດຖະກິດ ແລະ ຄ່າເງິນບາດແຂງແຮງຂຶ້ນ ແລະ ຄົນໃນລັດຖະບານ ວ່າສາມາດນຳເງິນໄທໄປຮັກສາພະຍາບານໄດ້ ເພາະລັດຖະບານວ່າເປັນລັດຖະບານອິດສະຫຼະ ແລະ ນັບຖືພະມະຫາກະສັດໄທອີກດ້ວຍ ຈຶ່ງໃຫ້ໃຊ້ຮ່ວມກັນໄດ້ ແລະ ຍັງຊ່ວຍປ້ອງກັນເຂດລາຊະອານາຈັກໄທອີກດ້ວຍ. ປະເທດຂ້າງຄຽງ ແລະ ຊົນກຸ່ມນ້ອຍ ເອົາເງິນບາດອອກໄປເກັບສະສົມ ແລະ ອອມ ກໍຕ້ອງທຳໃຫ້ມີເງິນບາດໝູນວຽນໃນປະເທດນ້ອຍລົງ. ການກະຈາຍຕົວເງິນໄປເຖິງຄົນລະດັບລ່າງກໍລົດລົງດ້ວຍ, ທຳໃຫ້ການຫາເງິນ ແລະ ກຳລັງຊື້ຂອງຄົນຊັ້ນລ່າງໆລົດລົງ, ເປັນຜົນທຳໃຫ້ຄວາມເຫຼື່ອມລ້ຳເພີ່ມຂຶ້ນ. ພິຈາລະນາ ໃຄຄວນຕິດຕາມຂ່າວສານໃຫ້ມາກໆ ນະຄັບ, ທຸກຢ່າງປ່ຽນແປງສະເໝີ. ເງິນບາດມີສະຖານະໝັ້ນຄົງໄມ່ຜັນຜວນ. ເງິນບາດຈະແຂງຄ່າຂຶ້ນເພາະຫາຍໄປໃນລະບົບວ້າ. ເມື່ອມີການພິມເງິນເພີ່ມ, ການຄ້າທັງຜິດກົດໝາຍ ແລະ ຖືກກົດໝາຍຈະທຳໄດ້ງ່າຍຂຶ້ນ. ການຄ້າແບບເທົາໆ ໄມ່ວ່າຈະມາຈາກປະເທດໄຫນໆ ກໍສາມາດເຂົ້າວ້າໄດ້ງ່າຍ ເພື່ອຈະມາຟອກເງິນ ຈະມາຟອກເປັນເງິນບາດໄດ້ງ່າຍຂຶ້ນ. ພີ່ໄທຈະໄດ້ປະໂຫຍດຫຼືເປົ່າ ຄິດດີໆ ຫາກເຮົາຄວບຄຸມວາໄມ່ໄດ້ ມັນກໍຈະກາຍເປັນປະເທດຟອກເງິນໂດຍມີວາບັງໜ້າ. ຈີນມັກຫຼັບຕາຂ້າງດຽວສະເໝີ. ຄົນໃນລັດສານກໍຄືສາຍເລືອດໄທ. ມັນເປັນປະເທດຫຼໍ ໄຫນບອກຈະລຸມໄທ. ຢ້ຽມເລີຍປະເທດໄທເຮົາ ຮ່າຮ່າ. ຫຼືວ່າໃບເທົາຈະມາຢູ່ທີ່ນີ້. ຕໍ່ໄປເງິນບາດຈະເປັນຫຼັກ. ດີມາກ. ກໍໄມ່ເສຍຫາຍອະໄລນີ້ ດີໆ ແລກລ້ຳແດນ. ນີ້ແຫຼະພີ່ນ້ອງ, ອັນນີ້ກໍຄືຄອມເມັນຈາກພີ່ນ້ອງຊາວໄທເນາະ. ເພິ່ນບອກວ່າຖ້າຫາກວ່າເງິນອອກນອກປະເທດຫຼາຍຂຶ້ນ ກໍຊິເຮັດໃຫ້ເງິນໝູນວຽນໃນປະເທດນີ້ໜ້ອຍຫັ້ນນະພີ່ນ້ອງ, ກໍເຮັດໃຫ້ຄົນລະດັບລ່າງໄດ້ຮັບຜົນກະທົບອີ່ຫຍັງແບບນີ້ເນາະພີ່ນ້ອງ. ສາວຫຼ້າກໍບໍ່ເຂົ້າໃຈກ່ຽວກັບເລື່ອງແບບນີ້ດອກພີ່ນ້ອງ. ໃນຄວາມຮູ້ສຶກຂອງສາວຫຼ້າເນາະ, ຄົນປະເທດອ້ອມຂ້າງຫັ້ນນະ ເຂົາເຈົ້າໝັ້ນໃຈໃນປະສິດທິພາບຂອງເງິນບາດໄທເນາະ. ເງິນບາດໄທເປັນເງິນທີ່ແບບວ່າບໍ່ຜັນຜວນ, ເປັນເງິນທີ່ແບບມີມູນລະຄ່ານະພີ່ນ້ອງ. ໃຊ້ຄຳວ່າເປັນເງິນທີ່ມີອິດທິພົນເນາະ, ຊົງພະລັງເນາະ. ສຳລັບປະເທດລາວນີ້ບໍ່ໝັ້ນໃຈວ່າທາງລັດຖະບານເພິ່ນປະກາດໃຊ້ບໍ່ເນາະ, ແຕ່ວ່າໃຊ້ໄດ້ໂດຍທົ່ວໄປເນາະພີ່ນ້ອງ. ຄືຢ່າງປະຊາຊົນລາວກໍບອກເລີຍວ່າເຂົ້າໄປເຮັດງານຢູ່ໄທນີ້ກໍຫຼາຍແສນຄົນນະນະ, ເຂົາເຈົ້າກໍໄດ້ໂອກາດນີ້ເກັບເງິນບາດໄທໄວ້ເນາະ, ເພາະວ່າເງິນບາດໄທເປັນເງິນທີ່ແບບວ່າບໍ່ຜັນຜວນຫັ້ນນະ, ເປັນເງິນທີ່ມີສະຖຽນລະພາບເນາະພີ່ນ້ອງ. ຢ່າງເຊັ່ນເງິນກີບນີ້ກໍບອກເລີຍວ່າຜັນຜວນງ່າຍເນາະພີ່ນ້ອງ, ເງິນເຟີ້ຫັ້ນນະ. ຢ່າງເຊັ່ນສາວຫຼ້ານີ້ກໍຍອມຮັບວ່າສາວຫຼ້າກໍເກັບເງິນບາດໄທເນາະ, ເຖິງຊິບໍ່ຫຼວງບໍ່ຫຼາຍ ແຕ່ສາວຫຼ້າກໍໝັ້ນໃຈໃນເງິນບາດໄທຫັ້ນນະ. ໄດ້ມາທີລະພັນ ສອງພັນ ສາມສີ່ພັນ ສາວຫຼ້າກໍເກັບເປັນເງິນບາດໄທໄວ້ກ່ອນເນາະ. ເວລາສາວຫຼ້າຢາກໃຊ້ຈ່າຍ ສາວຫຼ້າກໍເອົາເງິນບາດນີ້ໄປແລກເປັນເງິນກີບເນາະ. ສາວຫຼ້າກໍຍັງຢ້ຳໃນຄລິບນີ້ວ່າຢູ່ປະເທດລາວນະໃຊ້ເງິນກີບເນາະ, ແຕ່ກໍສາມາດໃຊ້ເງິນບາດໄທໄດ້ຫັ້ນແຫຼະພີ່ນ້ອງ. ຢ່າງເຊັ່ນການຄ້າຂາຍທຸກມື້ນີ້ ເຂົາເຈົ້າກໍຕັ້ງເປັນເງິນບາດເນາະພີ່ນ້ອງ. ເຖິງຊິມີແຄມເປນແບບວ່າແບນໃຊ້ຫັ້ນນະພີ່ນ້ອງ, ແຕ່ກໍບໍ່ມີຜົນເນາະ, ເພາະວ່າເງິນບາດໄທນີ້ມີອິດທິພົນແຮງຢູ່ໃນປະເທດລາວ, ແລ້ວກໍຄົນລາວກໍເຊື່ອໝັ້ນຄຳວ່າເງິນບາດໄທຢູ່ແລ້ວເນາະ. ນີ້ແຫຼະພີ່ນ້ອງ, ອັນນີ້ກໍຄືກ່ຽວກັບວ້າແດງເນາະ, ວ້າແດງກໍກຳລັງຕຽມຊິປະກາດໃຊ້ເງິນບາດອີກບໍ່ເຖິງ 60 ມື້ເນາະພີ່ນ້ອງ. ເງິນບາດໄທກໍເປັນເງິນສະກຸນຫຼັກຢູ່ໃນຖານເສດຖະກິດຂອງລັດສານເໜືອເນາະພີ່ນ້ອງ. ເຮົາກໍຕ້ອງເບິ່ງກັນຕໍ່ໄປເນາະພີ່ນ້ອງ, ແຕ່ສາວຫຼ້າເຊື່ອເດ້ ທຸກຄົນທີ່ຫັນມາເພິ່ງເງິນບາດນີ້ ເຂົາເຈົ້າໝັ້ນໃຈໃນສະຖຽນລະພາບຂອງເງິນບາດເນາະ, ໝັ້ນໃຈໃນປະເທດໄທ, ໝັ້ນໃຈໃນເສດຖະກິດຂອງປະເທດໄທເນາະພີ່ນ້ອງເນາະ. ຢ່າງເຊັ່ນປະເທດລາວນີ້ກະບອກເລີຍວ່າໝັ້ນໃຈໃນເສດຖະກິດຂອງປະເທດໄທ, ໝັ້ນໃຈໃນເງິນບາດໄທຄືກັນເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ, ສະຫວັດດີຄ່ະ.